엄마가 아니었다면
Lạc ấm à? Ồ. Lạc ấm à? Ồ. ไม่ตัดนะไม่ตัดนะไม่ตัดไอ้ที่ว่าคุยชีกัมปานีจีนะก็ดิฉันนั่งตั้งไว้เลยแต่ละก็ดิฉันจะไว้ดูลำบากฟังไม่ได้ที่โปรเซสฟังบ้าชีสฟังบ้าซึ่งมันเสียมันก็ปิดมันฟังบ้าแบรนด์นั่นแบรนด์นั่นทำไมต้องฟังดีกว่าไปดิฉันก็ต้องฟังดีกว่า บอกคุณจิจูแบรนด์นั้นฟังกันนี่ชีสแบรนด์ฟังนี่มาใช้กี่ชีสมาใช้กว่านี้ชีสโปรซิสเต็นต์ชีไรเจชีสจูแบรนด์นี้มาใช้มาใช้แล้วมันคอมพิวเตอร์เลยฟังไปเลยแต่ทุกคนรอไว้เพื่อรอมาสักโอ้ยยังสักครั้งแล้วทำไงมึงว่าจะมึงว่าเราเนี่ยอืมอ่ะดูพูดกันสิตาหน้า ไอ้จันทร์ปากเกี้ยสิเลบีเลยนี่เฮ้ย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 เฮ
င်းစားပုံကိုပလိုရော်ရဲ LED ရော်ရဲအစာကြီးတွေတက်စရော်ရဲခြေမြော်ရဲ touch control okay fan LED ရော်နေ LED အဲ့တော့ထန်တော့အတော့တော့ချက်ရနေကွာရှင်ရဲ့ရှင်စကပ်တူရှင်စကပ်ပါနေဆိုတဲ့ရှင်ကျန်ရှင်စကပ်ပါနေခေရှင်ဒရိုင်ယာရှောဒီကုန်းကျန်မကုန်းစင်မဇူလမကုန်းတူတူရှိစနာဟုတ်ဆမနပိုင်နာတူတယ်ကင်ပိုင်နာရောရှိတယ်ဘယ်တော့ဆူရီတော့ပဲရှင်နော်နေပါရင်းနေနေမပါသစီအတူအိုလေးစင်ဖတ်ရတော့ပိုင်နာတဲ့ရတယ်ဆရာကိုယ်နုံပိုင်ရတော့မှုခရီးကုန်ကျန်နန္ဒရေအဲရကမ်မုကုန်ကျန်နန္ဒရေမထန်တော့တော့ချစ်ကြံပါစီရင်ကြရတာဒီလေအင်းက64 50 day ဒီနန်ဘောနောက်တော့အမောင်းတာပါဝင်ချစ်လောမတ်တက်စကတ်နေကောအဘူဝါစီးနေကတည်းကဟန်တာပါဟိုက်ဟန်တာနေကိုစုပရီမီယမ်ဒီယမ်သူငမှုဘပတိဝေပါပပိုင်မတန်လုံလုံလောက်ပါခွေးကြီးလိုက်တော့ဒီနစင်းရရတော့ပို့စီ